300,000 ບາດ ບໍ່ມີທອງຄຳ. ໃຊ່ ເອົາແຕ່ເງິນຄ່ະ. ເນຍ ເຈົ້າມາຢາກໄດ້ຫຼາຍແທ້ເນາະ ຂ້ອຍກໍລືມຄິດ. ເອົາ ເຈົ້າຄືຢາກໄດ້ຫຼາຍແທ້ຄ່າດອງນະ? ເນາະ ຂະໜາດຄົນບາງຄົນຍັງບໍ່ໂຊກດີຄື ຄືໝາ. ເອີ ຄືໝາເນາະ ເບິ່ງ ຢາກແຮງເລີຍ. ມີແຕ່ກິນເຂົ້າແຫ້ງ. ໂອ້ຍ ນີ້ຢ່າໄປໃກ້ລູກ ມັນຍັງຊິເກືອລູກເພິ່ນ. ໃຫ້ໄດ້ລິງຫັ້ນນະ ເອົາຖິ້ມກ່ອນເນາະ. ໂອ້ຍ ກຳລັງຊິຂີ່ລົດຈັກໄປຫາສາວຄູລິງເດີພີ່ນ້ອງເດີ. ໝົດແລ້ວຫວາ? ໂພດແມ່ເນາະ ເຮືອນເຈ້ນະ ມີແຕ່ແນວຊິສ້າງຊິສາເນາະ. ຈາກບ້ານສາວນ້ຳມາບ້ານຄູລິງກະບໍ່ໄກດອກພີ່ນ້ອງ. ອັນນີ້ສາວນ້ຳມາທາງລັດເນາະ ເປັນທາງຂ້າງບ້ານນະ ແຕ່ວ່າທາງໃຫຍ່ກໍຢູ່ທາງພຸ້ນ ມາທາງນີ້ກໍໄດ້ເນາະ. ອັນນີ້ກໍເປັນບັນຍາກາດເນາະຈ້າ. ຖະໜົນຫົນທາງບ້ານເຮົາ. ຂີ່ລົດມາໃຊ່ໄໝຄະທຸກຄົນ ກໍຈະເຫັນບ້ານຄຸນຄູລິງ ເຫັນໄໝຄະ ກຳແພງສີຟ້າ ເນີ້ຍ ບ້ານສອງຊັ້ນສີຟ້າ. ອັນນັ້ນເປັນທາງໃຫຍ່ຄ່ະ ທາງແດງນະຈ້າ ແບບ ອັນນັ້ນເປັນທາງເຂົ້າໄປໃນໝູ່ບ້ານ ແລ້ວກໍອອກໝູ່ບ້ານ. ຄູລິງຍັງບໍ່ມາພີ່ນ້ອງ. ມາແລ້ວ ມາແລ້ວລູກ ມາແລ້ວ ມາພໍດີເລີຍ ມາແຕ່ສວນພໍດີເລີຍພີ່ນ້ອງ. ທຸກຄົນຢ່າຕົກໃຈໜ້າສາວນ້ຳນະຄະ. ຢູ່ບ້ານສາວນ້ຳມື້ນີ້ຫັ້ນ ອາກາດນັ້ນແບບລົມໜາວເດີພີ່ນ້ອງເດີ. ມື້ແລງນີ້ກະບໍ່ຮູ້ວ່າຊິອາບນ້ຳຫຼືບໍ່ ບໍ່ແນ່ເນາະທຸກຄົນເນາະ ບາງທີກະອາດຊິຊັກແຫ້ງກໍໄດ້ນະຄະ ເພາະວ່າອາກາດລົມໜາວມາກຄ່ະທຸກຄົນ. ລົມແທ້ລົມວ່າພີ່ນ້ອງເອີຍ ພາຍຸເຂົ້າເນາະຈ້າ. ມື້ນີ້ກໍພາມາຫຼິ້ນບ້ານສາວຄູລິງເນາະທຸກຄົນເນາະ. ຕອນນີ້ເພິ່ນກໍກຳລັງມາແຕ່ໂຮງຮຽນ ຫຼືວ່າມາແຕ່ສອນເນາະພີ່ນ້ອງເນາະ. ມາເບິ່ງນຳກັນເດີວ່າເພິ່ນເຮັດຫຍັງຢູ່ຕອນນີ້. ນີ້ ມາແລ້ວພີ່ນ້ອງ. ຂອງໝູແຫຼະ. ນີ້ພີ່ນ້ອງ ການໄປກະ ໃຊ່ ເຄີຍຫັນມາຢູ່ລິງ ເຫັນວ່າງາມກະດີ. ນີ້ພີ່ນ້ອງ ສວຍໄໝຄະ? ຮູ້ສຶກວ່າຜອມລົງນະຄະ ຫຸ່ນດີຂຶ້ນນະຄະ. ຜອມໄປນະ ເຫັນເລີຍ ຄືອື່ນເຂົ້າ ພີ່ນ້ອງເອີຍ. ພີ່ນ້ອງ ອັນນີ້ຄືຊຸດໄປທຳງານຂອງເພິ່ນເນາະ ແລ້ວກໍຊຸດຄູກໍຊິຕ່າງຫາກເນາະ. ແມ່ນ ເຮົາໃສ່ທຸກວັນນີ້ຊື່ໆ ມີແຕ່ເປັນວັນເດ້. ແລ້ວຊຸດຄູໃສ່ທຸກວັນໄຫນຄະ ຄູລິງ? ຮະ? ແລ້ວຊຸດຄູໃສ່ທຸກວັນໄຫນ? ວັນຈັນ. ລິງ ຫຼານເຈົ້າ. ພາໂລດ ພາເປັນບໍ່? ຮະ? ມາກັບແຊນດີ. ພາເປັນບໍ່? ເພິ່ນກຳລັງມາແຕ່ໂຮງຮຽນ ເພິ່ນເມື່ອຍໆ ພີ່ນ້ອງ ເພິ່ນຊິຮ້າຍສະໜາມເດ້ບັດນີ້. ຮ້າຍແຫຼະ. ມາລົບກວນເພິ່ນເນາະ ຢ່າຮ້າຍເດີ ຄົນ ເດ້ ຢ່າຮ້າຍເດີ ເຂົາເຈົ້າແນມເບິ່ງຢູ່ນີ້. ຄັນຮ້າຍນີ້ເຂົາເຈົ້າຊິວ່າ ໂອ້ຍ ຄູລິງທຳໄມເປັນແບບນີ້. ແຕ່ງເພງກ່ອນ. ແຕ່ງໜ້າໃຫ້ຫຼານເພິ່ນ ໂອ້ ພີ່ນ້ອງ ແຕ່ງໜ້າຍາມນອນ. ເຄື່ອງສຳອາງເພິ່ນເຕັມຕູ້ພີ່ນ້ອງເນາະ. ພຸ້ນນະ ໃສ່ຊັ້ນນີ້ ເບິ່ງດູຫາຫຼາ ຫັນມາດູ ໜ້າມຸມໆ. ເອົ້າ ບໍ່ແດງຊ້ຳ. ນີ້ລະຈ້າ ນີ້ລະຈ້າ ຄຸນຄູລິງມາແລ້ວຈ້າ. ງາມບໍ່? ຄືໝາຍສະລິງທາແດ່ຊະ ນີ້ ສະລິງທາແດ່. ຈື່ໆ ທານີ້ກວ່າ. ເອົ້າ ກຳລັງມາແຕ່ວຽກເນາະ. ໂອ້ຍ ງາມຢູ່ ເປັນນາຍຄູ. ບັດນີ້ຕອນແລງນະ ບໍ່ງາມ ບໍ່ງາມ ເພາະວ່າ ເຮົາບໍ່ໄດ້ແຕ່ງໜ້າ ເຮົາ ມັນອອກບໍ່ໄດ້ແປ້ງ. ສາວງາມຢູ່ຈ້າ. ຄ່ະ ກໍປະມານນີ້ແຫຼະຄ່ະທຸກຄົນ ເບິ່ງດູ ຮູບຮ່າງໜ້າຕາໄມ່ດີເທົ່າໄຫຼ່ຄ່ະ. ວາຍ ວາຍ ໄປເອົາປະຕູກັນດິ ເອົາປະຕູເດີລູກ ເອົາປະຕູຫວງເດີ ຫວງມັນອອກເດີ. ສາວຊາວນາ. ອັນກໍປະຊາຊົນ ສາວຄືກັນ ສາວຄູ່ນັ້ນນະ. ບໍ່ ອັນນັ້ນສາວຄູ່ ອັນນີ້ສາວຊາວນາເດີພີ່ນ້ອງ ເບິ່ງ ລູກສາວຊາວນາເນາະ ໜ້າກະຊິແຫຼ້ໆແບບນີ້ແຫຼະເນາະທຸກຄົນ. ມາຫຼິ້ນນຳເພິ່ນພີ່ນ້ອງ ມີໃຜຄິດຮອດເພິ່ນຢູ່ບໍ່ ສາວຄູລິງນະ? ສາວນ້ຳຮູ້ໄດ໋ວ່າມີຄົນຄິດຮອດເພິ່ນຫຼາຍໆເນາະ. ທຸກຄົນ ຫຼັງຈາກທີ່ເພິ່ນກັບມາແຕ່ໂຮງຮຽນ ມາເບິ່ງນຳກັນວ່າເພິ່ນທຳອະໄລບ້າງນະຄະທຸກຄົນ. ແຕ່ວ່າແນມໄປເຫັນແລ້ວ ເພິ່ນກວາດບ້ານທຸກຄົນ ເບິ່ງນຳກັນເນາະ. ລະຫວ່າງສາວຊາວນາກົດ 2 ຊອບສາວຄູກົດ 1 ນະຄະທຸກຄົນ. ໂອ້ຍ ເດີ ເອົາມາອອກໄປດິ ພີ່ນ້ອງ ນີ້ແຫຼະພີ່ນ້ອງ ນີ້ແຫຼະຄ່ະ ອັນສາວຄູແບບຄ້າຍໆວ່າ ເວລາເພິ່ນເລີກໂຮງຮຽນມາຫັ້ນນະ ເພິ່ນກໍຊິມາທຳຄວາມສະອາດບ້ານເພິ່ນເນາະ ກວາດບ້ານຈັ່ງຊີ້ນະ. ສາວລິງເອີຍ ຖ້າ FC ເຫັນເຈົ້າໃສ່ຊຸດນີ້ ເຂົາຕ້ອງວ່າງາມແນ່ນອນເລີຍ ເພາະວ່າບໍ່ໄດ້ຄ່ອຍຖ່າຍໃຫ້ເບິ່ງຫັ້ນນະ ເວລາສາວລິງໃສ່ຜ້າຖົງຊີ້ນະ. ອັນນີ້ເຂົາເຈົ້າເອີ້ນຜ້າຖົງ ຫຼືວ່າສິ້ນເດີພີ່ນ້ອງເດີ. ອ້າຍ ໝາເພິ່ນດຸໆ ພີ່ນ້ອງເອີຍ. ເທີຈ້າ ພອຍເທີຄືມາງາມແທ້? ວ່າຊິຊື້ໃໝ່ ລືມຫາ ລືມແບ. ລືມແບ ເງິນເດືອນອອກຈັ່ງຊື້ຊະຊັ້ນເນາະ ສິ້ນເດືອນຈັ່ງຊື້ຊະ. ບໍ່ມີເງິນແດ່ເພິ່ນວ່າ. ຄັກພີ່ນ້ອງເອີຍ ຈັ່ງຊີ້ແຫຼະ. ໃຊ້ໄປກ່ອນ. ບໍ່ມີເງິນຊື້ເພິ່ນວ່າ. ພອຍຄືຊິແພງເນາະ ສາວຄູລິງເນາະ ຈັ່ງບໍ່ມີເງິນຊື້ນະ. ແພງແລ້ວ. ປະມານ 50 ບາດ ເປັນເງິນລາວກະ 20 ພັນເນາະເຮີ້ຍ ເອີຍ ເງິນກີບ 20 ພັນພີ່ນ້ອງ ເງິນບາດກະປະມານ 50 ບາດເນາະ. ໂອ້ຍ ພີ່ນ້ອງເອີຍ ສຽງຫຼານຂ້ອຍກະມ່ວນໆ. ພວກສາວເທີໄປປະບໍ່ເສີຍ ຮັບສະໝັກຄົນມາຖູນະຄະທຸກຄົນ ຖູບ້ານຊ່ວຍຄູລິງນະຄະ ເພາະວ່າກວາດແລ້ວ ແຕ່ວ່າຍັງໄມ່ມີຄົນມາຖູໃຫ້ນະຄະ. ຄືລິງຄືຜູ້ເຖົ້າແລ້ວ ເຫັນນີ້ນະ. ສາວຄູລິງ ມີ FC ເພິ່ນຄອມເມັນມາຖາມ ຖາມວ່າຕິດຕໍ່ຄຸນຄູລິງໄດ້ທາງໃດແດ່ ເພິ່ນວ່າ ຕິດຕໍ່ຄຸນຄູລິງໄດ້ທາງໄຫນຄະ? ທາງເຟສບຸກກໍໄດ້ ທາງສະໝັກກໍໄດ້. ທາງເຟສບຸກ ທາງເຟສບຸກຂ້ອຍບໍ? ເຈົ້າບໍ່ໄດ້ຫຼິ້ນເຟສບໍ? ເຟສບຸກຊື່ວ່າແນວໃດເຮີ້ຍ? ນິງທອງ. ຕິດຕໍ່ມາໄດ້ພີ່ນ້ອງເອີຍ ນິງທອງ ເປັນພາສາອັງກິດເນາະ. ລົບກວນເພິ່ນແດ່ເດີພີ່ນ້ອງເອີຍ ເພາະວ່າເພິ່ນກະຫຍຸ້ງເນາະ. ແມ່ລູກອ່ອນເນາະ ແມ່ລູກອ່ອນ. ແມ່ລູກອ່ອນ ໄດ້ລູກກະສໍ້ໆ ດີໆ ມາເລີຍ. ຕິດຕໍ່ຄູລິງໄດ້ທາງໄຫນຄະ? ເຟສບຸກຄ່ະ ນິງທອງຄ່ະ. ຄ່ະ ບໍ່ຕ້ອງບອກກໍໄດ້ ວ່າພາສາອັງກິດເປັນໂຕອັນໃດ ຄົ້ນຫາເອງຄ່ະ. ໂອ້ຍ ທຸກຄົນ ກໍຄືໄມ່ບອກຄວາມຈິງ ຕ້ອງລຸ້ນເນາະ ຕ້ອງບອກແບບ ບອກຍາກໆ ຫັ້ນນະພີ່ນ້ອງ. ອັນນີ້ຄືເປັນນິໄສຂອງເຂົານະຄະທຸກຄົນ. ຈ້າ ຄູລິງ ແລ້ວກະຄ່າສິນສອດຫັ້ນ ຜູ້ບ່າວໄທວ່າຊິເອົາເທົ່າໃດ ເພິ່ນຊິມາຂໍຈ້າ. ຄ່າດອງ ຫຼືວ່າຄ່າສິນສອດເຈົ້າຫັ້ນນາ ແພງຢູ່ບໍ່? ບໍ່ແມ່ນເພິ່ນຊິມາຂໍດອກ ເພິ່ນຢາກຮູ້ຊື່ໆ ແບບຄ້າຍໆວ່າ ຄຸນຄູທັງງາມ ທັງເກັ່ງ ທັງສວຍ ອະໄລແບບນີ້ຄ່ະ. 300,000 ບາດ ບໍ່ຕ້ອງເອົາຄຳ ຄ່າດອງ 300,000 ບາດ. ໜຶ່ງ ສອງ ສາມ. ຄ່າດອງ 300,000 ບາດຄ່ະ ໄມ່ມີຄຳຄ່ະ ເອົາແຕ່ເງິນຢ່າງດຽວຄ່ະ. ທອງ ທອງ ທອງຄຳ. ຊັ້ນດິ ເຂົ້າໄປຖູເຮືອນໃຫ້ສາວລິງ ຖູໂລດ. ຄ່າດອງ ຫຼືວ່າຄ່າສິນສອດ ໃຊ່ ແພງ ບໍ່ແພງ ບໍ່ແພງ ບໍ່ແພງຄ່ະ ຄ່ະ 300,000 ກີບ 300,000 ບາດ ຄ່ະ ພີ່ນ້ອງ ໄມ່ມີທອງຄຳນະຄະເນາະ ແລ້ວກໍ ໃຜຊິມາເອົາຂ້ອຍພີ່ນ້ອງ 50,000 ກີບເຂົາຍັງຄິດຍາກ 50,000 ກີບເຂົາຍັງຄິດຍາກແລ້ວນະ ຈິງຄ່ະ ຄູລິງ ຄ່າດອງຄຸນຄູລິງເທົ່າໃດ? ເອົ້າ ກໍເວົ້າໄປເດ້ເມື່ອກີ້ນະ 300,000 ບໍ່ 300,000 ບາດ ກໍເນາະ ຄວາມຈິງນະຄະ ໄມ່ແພງຄ່ະທຸກຄົນ ໄມ່ແພງ ຂະໜາດໄມ່ແພງຍັງໄມ່ມີໃຄກ້າເຂົ້າມາຈີບເລີຍຄ່ະ ນະຄະ 300,000 ກີບເນາະ ເບິ່ງຢູ່ຄ່ະພີ່ນ້ອງ ຫຼານສະລິງຖູເຮືອນໃຫ້ເພິ່ນແລ້ວ ນີ້ ຮູ້ແລ້ວໃຊ່ໄໝຄະທຸກຄົນ ອັນນີ້ຄືຄ່າສິນສອດຂອງຄູລິງນະຄະ ໄມ່ແພງຄ່ະ 300,000 ບາດ ບໍ່ມີທອງຄຳ ໃຊ່ ເອົາແຕ່ເງິນຄ່ະ ລ້ຽງ ເຈົ້າມາຢາກໄດ້ຫຼາຍແທ້ເນາະ ຂ້ອຍກໍລືມຄິດ ເອົາ ເຈົ້າຄືຢາກໄດ້ຫຼາຍແທ້ ຄ່າດອງນະ 300,000 ບາດນີ້ໄດ້ບໍ່ຫຼາຍ ເອົາ ກໍເພື່ອເຮັດໄປແຕ່ງງານກໍປາດໄປ 100,000 ແຫຼະ 100,000 ບາດແຫຼະ 100,000 ບາດ ຄັນວ່າ 300,000 ບາດນີ້ ຄັນໄລ່ເປັນເງິນກີບໄດ້ຈັກລ້ານເກາະ ຮອດ ໂອ້ ໂດດໆ ນີ້ໝາສະລິງນະພີ່ນ້ອງ ນີ້ມັນຮ້າຍຂ້ອຍ ເດ້ ເດ້ ມັນບໍ່ຢາກໃຫ້ຖາມເຈົ້າຂອງມັນ ລັອກກີ້ ໄປ ເບິ່ງຢູ່ ເຮີ້ຍ ຖ້າ 300,000 ຫັ້ນນະ ເງິນກີບເທົ່າໃດ? 100 ປາຍບໍ່ວະ 100 ປາຍລ້ານ ເອົາໄປເປັນອາປົກພີ່ນ້ອງ ນີ້ເດີ ເອົາງ່າຍໆ ຄືຄ່າສິນສອດຄູລິງປະມານ 100 ກວ່າລ້ານນະຄະ 100 ກວ່າລ້ານກີບຄ່ະ ຖ້າເປັນເງິນບາດກໍ 300,000 ບາດເນາະຈ້າທຸກຄົນ ເວົ້າຕື່ມອີກແລ້ວ ປະມານນີ້ນະຄະທຸກຄົນ ຄລິບນີ້ກໍຝາກໄວ້ພຽງເທົ່ານີ້ນະຄະ ຕອບແລ້ວນະຄະ ເຈີກັນໃໝ່ຄລິບໜ້າຄ່ະທຸກຄົນ ຂອບຄຸນທຸກຄົນນະຄະ ທີ່ເຂົ້າມາຮັບຊົມດູຄລິບຄ່ະ ສະຫວັດດີຄ່ະ ອາຫານໝາເລີຍນະພີ່ນ້ອງ ບໍ່ແມ່ນອາຫານໝາ ອາຫານລູກເພິ່ນ ຈະມາຫຼູຫຼາແທ້ເດ້ ເບິ່ງນະພີ່ນ້ອງ ນີ້ຄືລາບຊີ້ນເນາະນີ້ ບໍ່ ອັນຕັບ ທຸກຄົນ ອາຫານລູກເພິ່ນ ລ້ຽງຢ່າງຫຼູເລີຍວ່າ ເອົາ ມັນຄືຊິໄດ້ຊະ ກ່ອນບໍ່ໄດ້ກິນກະຢ່າ ໝາຕ້ອງໄດ້ກິນ ສິ່ງອື່ນບໍ່ກິນ ມັນຫຍາບແລ້ວ ມັນເຄີຍກິນແລ້ວ ບາງຄົນກໍໄມ່ຮູ້ນະຄະທຸກຄົນ ວ່າຄູລິງເປັນຄົນລັກສັດນະຄະ ໄມ່ໃຊ່ສັດຄ່ະ ລູກ ລູກລັກໝາ ປ່ອຍມາແລ້ວເຂົ້າເຮືອນແລ້ວ ລັກໝາ ເຂດເມືອງນ້ອຍເຂົາ ລູກເຂົາຈັດການຈົນລຽບ ເຂົ້າເຮືອນ ແມ່ນບໍ່? ງູມີມາ ເຂົ້າມາບໍລິເວນເດີ ໄຄຢູ່ຊະ ພໍລ້ຽງໄດ້ແນວນີ້ນະ ໝາເພິ່ນເຝົ້າເຮືອນເລີຍພີ່ນ້ອງ ຄົນບໍ່ຢູ່ ໝາຈັດການໃຫ້ເບິດ ໃຜເຂົ້າມານີ້ມັນກັດໂລດແຫຼະ ໃຫ້ເກືອເຖີນ ເຮີ້ຍ ມັນຢາກກິນນະ ພີ່ນ້ອງນະ ຂະໜາດຄົນບາງຄົນຍັງບໍ່ໂຊກດີຄື ຄືໝາ ຄືໝາເນາະ ເນາະ ຢາກແຮງເລີຍ ດີຕົນ ດຽວມີແຕ່ກິນເຂົ້າແຮງ ໂອ້ຍ ນີ້ຢ່າໄປໃກ້ລູກ ມັນຍັງຊິເກືອລູກເພິ່ນ ໃຫ້ໄດ້ລິງນັ້ນນະ ເອົາຖິ້ມກ່ອນເນາະ ໂອ້ຍ ນັ່ງນະແມ່ ນັ່ງນະ ໝອບຕອບຄານນະແມ່ ຢ່າເດີພີ່ນ້ອງເອີຍ ລູກເພິ່ນໄດ໋ນະ ມື້ໜຶ່ງ ຕອນເພນບໍ່ໄດ້ເກືອ ເພາະວ່າເກືອແຕ່ເຊົ້າ ຕອນແລງ ວ່າຕອນທ່ຽງເພິ່ນບໍ່ໄດ້ຢູ່ພີ່ນ້ອງ